မီယာပြည်သက်ကြီးမင်္ဂလာပါခင်ဗျာပုံမီယာရဲ့ပင်နဲ့တည်ဆက်သူကျွန်တော်ထောင်းလင်းကနေအားလုံးကိုနှုတ်ခွန်းဆက်တာလိုက်ပါတယ်ပုံမီကောင်းလေးတွေကိုအမြဲတမ်းတင်ဆက်ပေးနေတဲ့ကျွန်တော်ရဲ့ channel လေးကိုလမ်းမလို့ဆဲဖို့တော် subscribe လဲလုပ်သွားပေးခဲ့ပါအောင်နော်ဟုတ်ကဲ့ပါဒါဆိုရင်တော့ကျွန်တော်ရဲ့ပုံမီလေးကိုစားလိုက်ကြရအောင်ဒီနေ့ပြပြပေးမယ့်ပုံမီလေးရဲ့နာမည်ကအမှန်တရားကိုရှာဖွေခြင်းတခါတော့ကမေတ္တာရွာလို့ခေါ်တဲ့ရွာကလေးတရွာမှာတထေးကြီးဥစိတ်ကောင်လို့အမည်ရတဲ့တထေးကြီးတယောက်ရှိပါတယ်တထေးကြီးဥစိတ်ကောင်ဟာအရာရာကိုတိတိကျကျတည်တည်တတ်တတ်နဲ့လောက်ကန်ဆောင်ရွက်သူဖြစ်ပါတယ်နောက်ပြီးတော့စိတ်ဓာတ်ဖြောင့်မတ်ပြီးတော့အားနည်းသူကိုလည်းကူညီပေးလေးရှိပါတယ်တမာတမတ်ကြပြီအမြင်မတော်တာတွေ့ရင်လည်းဝိုင်းဝန်းကူညီဖြည့်ရှင်းပေးပါတယ်ဒါကြောင့်မေတ္တာရွာမှာရှိတဲ့ရွာသူရွာသားတွေဟာတထေးကြီးဥစိတ်ကောင်ကိုအားကိုးယုံကြည်ပါတယ်တထေးကြီးဥစိတ်ကောင်ကလည်းရွာသူရွာသားတွေရဲ့အားကိုးယုံကြည်မှုရှိတဲ့အတိုင်းပဲရွာသူရွာသားတွေမှာဖြစ်ပေါ်လာတဲ့ပြဿနာအရရက်ကိုလည်းအကျိုးအကြောင်းခိုင်လုံစွာနဲ့ဖြေရှင်းပေးပါတယ်။တနေ့မှာတော့တထေးကြီးဦးစိတ်ကောင်းစီကိုဘဲကင်ဆိုင်ပိုင်ရှင်တယောက်နဲ့ကုန်ထမ်းသမားတယောက်တို့ရောက်လာခဲ့ပါတယ်။ဘဲကင်ဆိုင်ပိုင်ရှင်ရဲ့အမိကတော့ကိုပေါက်ဖော်လို့ခေါ်ပြီးတော့ကုန်ထမ်းသမားရဲ့နာမည်ကတော့ဖိုးစိန်လို့ခေါ်ပါတယ်။တထေးကြီးဦးစိတ်ကောင်းလည်းသူတို့နှစ်ယောက်လာကလေးကတစုံတစ်ခုသောပြဿနာကိုမဖြေရှင်းနိုင်ကြတာမို့လို့သူ့စီကိုဖြေရှင်းဖို့အတွက်ရောက်လာတာလို့တွက်လိုက်ပြီးသားတယ်လေ။ဒါကြောင့်တထေးကြီးဦးစိတ်ကောင်းကသူ့ရဲ့အဖြစ်အပျက်အကျိုးအကြောင်းအလုံးစုံကိုမေးလိုက်ပါတော့တယ်။အဲဒီခါမှာကုံထန်းသမားဖိုးစိန်ကဒီလိုပါတထေးကြီးကျွန်တော်ကတော့ကုံတင်ကုံချအလုသမားတစ်ယောက်ပါ။ကျွန်တော်အနေနဲ့ကုံထန်းသမားဖြစ်တာကြောင့်ရတဲ့ဝင်ဝေးကနည်းပါပါတယ်။အဲဒါကြောင့်ရတဲ့ဝင်ဝေးနဲ့တင့်တော်တဲ့အစားတော့ပဲဝယ်ယူစားတော့ရပါတယ်ဒီတော့စားတော့ဖွယ်ရအကောင်းစားတွေကိုဝယ်ယူစားတော့ဖို့အတွက်အနာမကန်နိုင်ပါဘူးဗျာဘာကြောင့်လဲဆိုတော့စားကောင်းဖွယ်ရတွေဆိုတာကလည်းဈေးနှုန်းကကြီးမြင့်နေမှာဟုတ်လားတထေးကြီးဦးစိတ်ကောင်းကအေးလေမောင်ကြီးပြောတာမှန်ပါတယ်ကုံထန်းသမားတယောက်ရဲ့ဝင်ဝေးကမိသားစုအတွက်စားလောက်ရောင်ပဲရှိတာကတော့အမှန်ပါပဲဒါကြောင့်ဈေးကြီးရဲ့စားကောင်းဖွယ်ရတွေကိုဝယ်ယူစားတော့ဖို့ဆိုတာကအခက်အခဲရှိတာပေါ့အပေါ်မှမတုံးနိုင်တာလေကဲစပ်ပါအောင်ဘဲကင်ဆိုင်ပိုင်ရှင်ကိုပေါ့ပေါ်ကတော့ဘာမှဝင်မပြောဘူးရလေကုံထန်းသမားဖိုးစိန်ကစကားဆက်ပြီးတော့ဟုတ်ကဲ့ပါတထေးကြီးဒီလိုပါတရမှာတော့အလုကနေပြန်လာခဲ့ပါတယ်အဲ့ဒီခါမှာဟောဒီကိုပေါ့ဖော်ရဲ့ဆိုင်မှာဘဲကင်တကောင်ချိန်ထားတာတွေ့လိုက်ပါတယ်ဘဲကင်ကိုတွေ့လိုက်ရတော့ကျွန်တော်လည်းကျွန်တော်မိသားစုကိုဘဲကင်ဝယ်ကျွေးလိုက်ရင်ကောင်းမယ်လို့စဉ်းစားမိပါတယ်ဒါပေမဲ့အဲ့ဒီစဉ်းစားလိုက်တဲ့စေကူဟာပြက်မလို့ဖြစ်ခဲ့ရပါတယ်ဘာကြောင့်လဲဆိုရင်ဘဲကင်မူပေးဖို့တကကျွန်တော်မှပါလာတဲ့ပတ်စံနဲ့မလုံလောက်ဘူးဖြစ်နေပါတယ်မိသားစုကိုကြွေးဖို့ဘဲကင်ဝယ်လိုက်မယ်ဆိုရင်အကျွေးဝယ်ရမလို့ဖြစ်နေပြီလေကိုပေါ့ပေါ်ကအကျွေးပေးမယ်မပေးဘူးဆိုတာကမသေးကြပါဘူးဒီတော့ကျွန်တော်ရဲ့စေကူကိုအကောင့်ထဲပေါ်တဲ့အနေနဲ့ဘဲကင်ဝယ်ဖို့ဟာခြေုံချတုံဖြစ်နေတာပေါ့အဲ့ဒီချိန်မှာပဲကိုပေါ့ပေါ်ကနေပြီးတော့ဘဲကင်ဝယ်ခြင်းလွတ်လာလို့ကျွန်တော်ကိုမေးပါတယ်ကျွန်တော်ကလည်းဝယ်ခြင်းပေမဲ့ဘဲကင်ဝယ်ဖို့ပတ်စံမလောက်ဘူးလို့ပဲရှင်းရှင်းပြောလိုက်ရတာပေါ့ဟုတ်တယ်လေကျွန်တော်ကအမှန်တိုင်းပဲပြောတတ်တာဒါပေမဲ့ကိုပေါ့ပေါ်ကနေပြီးကျွန်တော်ကိုလမ်းထဲမှာနေရတဲ့အချင်းချင်းပဲအခုငွေမပေးနိုင်လဲကိစ္စမရှိပါဘူးဘဲကင်စားခြင်းရင်အခုဘဲကင်ကိုယူသွားပါဘဲကင်ဘိုးကတော့လာကုန်မှပတ်စံလာရှင်ပါအကျွေးမှတ်ထားပေးမယ်လို့ပြောလာတဲ့အတွက်ကျွန်တော်လည်းဝမ်းသာအားရနဲ့ဘဲကင်ကိုယူခဲ့ပြီးတော့ကျွန်တော်မိသားစုကိုကျွေးလိုက်ပါတယ်တထေးကြီးတို့တို့ဆိုကတထေးကြီးဦးစိတ်ကောင်းကိုရှင်းလင်းပြပြလိုက်ပါတယ်တထေးကြီးဦးစိတ်ကောင်းကလည်းကုံထန်းသမားဖိုးစိန်ပြပြတာတွေကခက်ရိုးရိုးကလေးဖြစ်ပေမဲ့အကြခင်မှာစိတ်ဝင်စားစရာဖြစ်လာတော့မယ်လို့တွက်ဆလိုက်ပါတယ်။နောက်ပြီးတော့ကုံထန်းသမားဖိုးစိန်ရဲ့ပြောဆိုတဲ့ဟန်ပန်မူရာကိုခံမှန်းလိုက်တဲ့အခါမှာကုံထန်းသမားဖိုးစိန်ဟာယူသားဖြောင့်မတ်တဲ့သူမှန်းအတွေ့အကြုံရသိလိုက်ရပါတယ်။ဒါပေမဲ့လည်းဘာတွေဘလို့ဖြစ်တယ်လဲဆိုတာကိုတော့သူတို့ပြောပြတာကိုပဲသိကျင်နေတာပေါ့။တထေးကြီးဦးစိတ်ကောင်းကကဲဘဲကင်ကိုကျွေးဝယ်ပြီးတော့မိသားစုကိုကျွေးရတဲ့တာရုခေါ်ပါလေကွာ။ဒါနဲ့ဘာရီဆက်ဖြစ်ကြသေးလဲ။တထေးကြီးဦးစိတ်ကောင်းကမေးလိုက်ပြန်ပါတယ်။ကုံထန်းသမားဖိုးစိန်ကကိုပေါ့ပေါ်စီကဘဲကင်ကိုကျွေးဝယ်ပြီးတော့ကျွန်တော်မိသားစုကိုကျွေးလိုက်ပါတယ်။ဒီလိုနဲ့လာကုံတဲ့အခါမှာဘဲကင်ဘိုးကျွေးပေးဖို့ကိုပေါ့ပေါ်စီကိုလာခဲ့ပါတယ်။ဘဲကင်ဆိုင်မှာကိုပေါ့ပေါ်ကိုတွေ့ရတာနဲ့ကျွန်တော်လည်းဘဲကင်ဘိုးကျွေးကိုပေးလိုက်ပါတယ်။ကျွန်တော်ဘဲကင်ဘိုးကျွေးပေးလိုက်တော့ကိုပေါ့ပေါ်ကလက်မခံဘူးဗျာ။ဒါနဲ့ဘာကြောင့်လက်မခံတာလဲလို့မေးတဲ့အခါမှာကျွန်တော်ယူသွားတဲ့ဘဲကင်ဘိုးကဒီတမကကြတဲ့နယ်လို့ပြောပါတယ်။
กูพ่อบอกเปล่าเนี่ยตามบูกาจนเอากูเปล่าท่าเนี่ยตายมาบ้าหูไปงาซาลาปูมีอันนี้ละกูตุ้ยเลยจะไปเนี่ยตัดทีจีกงเทนตามาพูดสิงาเปล่าเปล่าเลยไปเลยตัดทีจีอุสิกางาเลยกงเทนตามาพูดสิงเปล่าเปล่าบีเจคำบาร์อ่ะคุณมาเปล่าตานากาซาลาเลวตีเลยจะไปเลยตานี่เบ้เบกินสายไปเช่นกูพ่อบอกกูตัดทีจีอุสิกางาเก๋เก๋กูพ่อบอกกากงเทนตามาพูดสิงเหวี่ยตัวเลยเบกินบูได้งาซาลาปูมีอันนี้จะจังกูชิมจะบ้าเบกินสายไปเช่นกูพ่อบอกกาดีลูกว่าตัดทีจีอันนี้นี่ก็จะน้อยเบกินกูพอรีพูดสิงนะเว้ยมาสาเกะบูสุยอันนี้เบกันเนี่ยบีอุลีเปล่าตองอุลัยมาเลยลูอันนี้ลูอุลัยเดียเบกุลีกูอากงพ่อเลยเมสุยเบกังพ่อดีเปล่าอย่างมาเลยดูจีบอ่ะเปล่าอันนี้จะน้อยเบกินยังตามูกาอากูจะน้อยตองเนี่ยเบกินบูได้ตองมีอาตัวมาตีจับไปเลยทายเมจะน้อยก็ตั้งยาตัวอาพี่เบกินบูยังอาซาไปตองท่าละบ้าทุกทุกสุกาตัดทีจีอุสิกังกูเชื่อเปล่าเลยบ้าเลยตัดทีจีอุสิกังกาเลยเบกินสายไปเช่นปอบปวดยาวดอกล้อบ้าสอดใจบีเบกินบูมัดยาดาวนาเบลูตีเลยยาบาร์เองทำไมเบกินสายไปเช่นกูปอบปวดกูคุณนี่เปล่าเลยแล้วติงแค่มามาขอบุลูเลยตัวสาเลยบาร์เองเช่นนายเบกินสายไปเช่นกูปอบปวดยาวตัวบ้าตาดูอันยังไม่ยาวเลยยาเมลูเส้นสาเลยบาร์เองทำไมแต่เทจีอุสิกังกาถ้าส่วนกูปอบปวดเปล่าเลยใจเบกินบูกูฮอลีมองยังพูดสิงกาปียามาละเบกินสายไปเช่นกูพ่อบอกกูไม่เลยไปเลยเบกินสายไปเช่นกูพ่อบอกว่าไอ้เราบอกตัดที่จีจะน้องก้าจะน้องยามเบกินมูจีกูมูยินเบกินมูแท้งาซาเราไปเต้าหน้ากูไปฮอลลีกูพูดสิงาอันนี้จีซาบีมันได้ยาเต้าหน้าไปลูกเจ้าไปเลยทับบีอันนี้เราภาษากูมาปีเนี่ยมูรู้สูบไปเลยจะน้องเลยเบกินมูปีอาเม่พูดสิงาเลยมูละเบกินมูไปปีเม่อะคุยเปล่าเลยเบกินมูรอมาปีเนี่ยมูมาปีบูรู้ทับเจ้าไปเลยถ้าเจ้าตัดที่จีสิมาส่งเบียแข่งอยู่บูได้จะนอนรู้เช้าแล้วล่ะบ้าทุกทุกสัปดาห์ตัดเทียจีอุสิกังกูเปลี่ยนไปอะไรบ้างเนี่ยตัดเทียจีอุสิกังก้าก็แทนทำมาพูดสิ่งแบบเลวอยู่ฮอลลี่กูเป่าผัวเปลี่ยนใจแม่มาเยี่ยลาลูทำไม่ยี่อะไรบ้างเนี่ยก็แทนทำมาพูดสิ่งก้าแม่มาเลยตัดเทียจีจะนอนอีเนี่ยสาวหนุ่มก็เปลี่ยนใจเบิกเงินบูได้ชูได้กูเป่าผัวเปลี่ยนใจเบิกเงินบูก้ามีอะไรจะเนี่ยมาปีไหนมาบูแต่ยาแต่จีเป้าต้องยังนอนปีบ้างเนี่ยตัดเทียจีอุสิกังเนี่ยตัวพี่เลี้ยงสกาวีเรามาเบ้พี่ป้อนในบีพี่เป๋มเบ้กินสายไปเช่นกูเป่าผัวรักแก่พี่เชื่อพี่มาพี่เมลูตัวตัวอะไรบ้างเนี่ยท่าเจ้าตัดทีจีอุสิกังก้าเก็บมาอย่างนู้ที่กี่สาวกูน่าปีโรมาเบ้พี่เลี้ยงพี่เชื่อพี่บ้างไหมคุณรอกูเป่าผัวกูอากูนี่จะคู่ต้องเสียชีวาเลยจะน้องกูอากูนี่เป็นไม่มาหัวละเบ้กินสายไปเช่นกูเป่าผัวกูพี่อะไรบ้างเนี่ยเบ้กินสายไปเช่นกูเป่าผัวกันเลยชาวบ้านตัดทีจีฉันนอนตั้งไหนนะส่วนยังกูยีไปบ้างไหมแต่ที่จีอุสิกังก้าที่รู้ว่ากูเป่าป่วยฉันนอนเย็นเลยดีมั้ยมันได้เพียงใจเลยใส่เปลือกมือสบายเจียมาพี่เดลี่อันนี้รอสบายอีกเป็นเป่ากองด้วยนับไปยังมือสบายกูมีเนื้อหลบแล้วงั้นอะไรสิอาจารย์กูยีไปบ้างกูเป่าป่วยก็เบิกเงินพนันอะไรสักมือสบายกูรอเลยก็มาเจ้าหนี้ละมันหนี้ละสักตีไหนไม่ถึงรู้บ้างทุกทุกเบิกเงินไปเช่นกูเป่าป่วยกูย่อไล่บาร์เองอันนี้ลูกตัดทีจีอุสิกังเย่ย่อไล่เดียสกากูเบกินสายไปเชิงกูเป่าป่วยเนี่ยกูแทนทำมาพูดสิงลูกจ้าเลยย่าเลยขามาอ่านอ่อนตัวบาร์เองตัดทีจีเปล่าละมาหนีตลาดลูกเลยเทียนไล่บาร์เองป้าจังเลยส่วนยิ่งเลนเอ็มเจมี่มิวส์พาวิสระกาชีเรด้าเซียบิโรมีเนี่ยเหล่าย่าละมาบ่ฮู้ดากูตัวอาลูตีท่าจ้าลูกไปเองกูแทนทำมาพูดสิงกันลูกตัดทีจีอุสิกังเนี่ยจะส่งเดียดอ๋อยูเอเจสิลูกคุณลูกพี่บีเบกินสายไปเช่นกูเป่าป่วยกูคุณยี่ต้องเนี่ยสวะน่าเลยเดี๋ยวบ้ามาคุยมาพี่บูเดี๋ยวเลยเบกินสายไปเช่นกูเป่าป่วยก็รอแต่ที่จีก็เลยเลเน่เจมี่มิวส์บ้าสวะยี่เนี่ยสิมาเป่ากางมาเลยกูแต่ที่จีพี่ตุลูมิวมิวส์บ้ากูมีเนี่ยหล่อเลยไปลุลูกพี่รอสบายไปเนี่ยเป่าหลามาดูแต่ที่จีอุสิกังกูเปลี่ยนพี่อะไรไปเลยแต่ที่จีอุสิกังก็อ้าวเลยหันไปเนี่ยฮัลโหลล่ะกูเป่าป่วยมิวส์บ้าเลยกูมีเนี่ยหล่อเลยอาเป็นมาเป่าดอกกูสระแม่ลูละเบกินสายไปเช่นกูเป่าป่วยกูมีอะไรเปล่ามาเลยเบกินสายไปเช่นกูเป่าป่วยก้าแม่มาในตัดที่จีเอมิวส์บ้าเลยกูมีเนี่ยหล่อเลยมีจวนตัวบีดออาเป็นมาเป่าไหนบุเลยมาเช่นไหนนอกกูสระกูอาลุงตีจ้าวาเลยทว่ากามาตัดที่จีอุสิกังก้าเลยเช็ดตัวบีโซบีดอแกกูเป่าป่วยมิวส์บ้าเลยกูมีเนี่ยหล่อเลยอาเป็นมาเป่าไหนบุสระเขาเดี๋ยวแม่เนี่ยส่วนกูเป่าป่วยเนี่ยเตะบีดาเบกูเกินฮาเลยเบกินอา
อุริโกอุเนบาวมะลาเบกิซายบาชินกูพอกบอกุนเบ้เลบาเดเบกิซายบาชินกูพอกบอกะเลตะทีจีอุสิกองเยอัจจะจะเมไลดาโกจ้าเลยะเดคามาไถ่แล่นตวาบาเดดาเนเบเบกิซายบาชินกูพอกบอฮาบะลูมะเหล่งลุมะยารอมันตีตวาบิดอเตบีดาเบ้โกกินฮาเดเบกิฮาบะลูนีเนมาอุริมะอุเนนอบาวุตะทีจีโทโดกะมังกะแรนเปลี่ยนผีไล่ยาบาเดตะทีจีอุสิกองกาเกดาဆိုရင်ကိုပေါ့ပေါ်အနေနဲ့ကိုဖိုးစိန်ကိုရောင်းလိုက်တဲ့ဘဲကင်ဟာဥမှုနိုင်တော့တာဖြစ်တာကြောင့်ဘဲကင်ဘိုးကိုမူလတန်ဖို့တက်ပို့တောင်းနေစွာတဘာဝကြနိုင်ပါဗလားဘဲကင်ဆိုင်ပန်ရှင်ကိုပေါ့ပေါ်ကကျွန်တော်အနေနဲ့ဘဲကင်ဘိုးကိုမူလတန်ဖို့တက်ပို့တောင်းတာဟာတဘာဝမကြပါဘူးတထေကြီးထို့ကမှာတထေကြီးဥစေကောင်ကကေတာဆိုရင်ကိုပေါ့ပေါ်အနေနဲ့ဘဲကင်ဘိုးကိုမူလအတိုင်းကိုဖိုးစိန်စီကယူလိုက်ပါနောက်ကိုအခုလိုလောဘမကြီးဖို့မှာလဲပြရစေတို့တို့ပြောဆိုကဘဲကင်ဆိုင်ပန်းရှင်ကိုပေါ့ပေါ်နဲ့ပုံထမ်းသမားကိုဖိုးစိန်တို့ရဲ့ပြဿနာကိုဖြေရှင်းပေးလိုက်ပါတယ်။ဘဲကင်ဆိုင်ပန်းရှင်ကိုပေါ့ပေါ်ကဟုတ်ကဲ့ပါတထေးကြီး။တထေးကြီးဆုံးဖြတ်ပေးတဲ့အချိန်ကိုဖိုးစိန်ပေးတဲ့ဘဲကင်ဘိုးကိုပဲယူလိုက်ပါတော့မယ်။နောက်ကိုလည်းလောဘမကြီးအမျက်မဆားတော့ပါဘူးဗျာ။တို့တို့ပြောဆိုကတထေးကြီးဦးစိတ်ကောင်ရဲ့ဆုံးဖြတ်ချက်ကိုလက်ခံလိုက်ပါတော့တယ်။ကုံရန်သမားကိုဖိုးစိန်ကတော့သူတို့ရဲ့ပြဿနာကိုအချက်ကျကျနဲ့ဖြေရှင်းပေးလိုက်တဲ့တထေးကြီးဦးစိတ်ကောင်ကိုကျေးဇူးတင်မိနေပါတော့တယ်။ကဲပုံမြင်လေးကတော့ဒါပါပဲ။ဒီပုံမြင်လေးကိုနားထောင်ပြီးတော့အားလုံးပဲဘ ഹു ဒုဒ္ဒတဲ့ဆုံးတရားရကြလိမ့်မယ်လို့မျှော်လင့်မိပါတယ်။နောက်ထပ်ပုံမြင်လေးတွေမှာလည်းပြန်လည်ဆုံတွေ့ကြမယ်နော်။ပုံမြင်ပါပိတ်သက်ကြီးကိုနောက်ထပ်တင်ဆက်ပေးခြင်းနဲ့ပုံမြင်လေးကတော့အုတ်ဟောငှောက်ဟုကိုကြီးမားပါကြောက်ဖောက်ရတယ်။တခါတော့ကလက်တရန်နဲ့ကလေးငယ်တူကတပင်ပေါ်မှာနားနေတဲ့ဇီးကွက်တကောင်ကိုလေးခွားနဲ့ပြစ်လိုက်ပါတယ်။အဲ့ဒီချိန်တုန်းကဆိုရင်ဇီးခွက်တရားအခုလိုညဘက်မှာအစာရှာထွက်လေးရှိကြတာမဟုတ်ဘူးလေ။တခြားငှက်တွေလိုပဲနှိဘက်မှာအစာရှာထွက်ကြပါတယ်။ကလေးတွေပြစ်လိုက်တဲ့နောက်စလုံးဟာဇီးခွက်ရဲ့စက်အိုးကမှတစ်ဆို့နေတာပေါ့။ဒါကြောင့်ဇီးခွက်ဟာဝေဒနာကိုမချိမဆန့်ခံစားနေရပါတယ်။ဒါကြောင့်သူ့ရဲ့မိတ်ဆွေကြီးကန်းစီကိုတွားတွေ့ပြီးတော့အကူအညီတောင်းတာပေါ့။ကြီးကန်းကလည်းကျုပ်ကစောင့်ဝင်မဟုတ်ဘူးလေဗျာ။ဒီတော့ချုပ်မကူတာပေးနိုင်ဘူးထို့သို့ပြောလိုက်ပါတယ်ဒီတော့ဇီးခွက်ကဒါဖြင့်ချုပ်ရဲ့ဝေဒနာကိုကုပေးနိုင်မဲ့သူရှိတဲ့နေရာကိုသိပါသလားအဆွေကြီးသိတာပေါ့အဆွေဇီးခွက်ရဲ့ခမားဟာချုပ်ရဲ့မိတ်ဆွေဖြစ်နေတဲ့အတွက်ကုတာပေးနိုင်မဲ့အဝေါငတ်ထံကိုလိုက်ပို့ပေးပါမယ်သူဟာတဖက်သားကိုကူညီတဲ့နေရာမှာဆရာတစုပါပဲသူပြောတဲ့အတိုင်းသာလိုက်နာဆောင်ရပါဒါဆိုရင်တော့ခမားရဲ့ဝေဒနာတတ်တာသွားလိမ့်မယ်ကဲပြောနေကြပါလေဗျာလာသွားကြစို့ဒါပေမဲ့အဝေါငှက်ကဇီးကွက်ရဲ့အကြောင်းကိုကောင်းကောင်းသိထားပါဗျ။ဇီးကွက်အနေနဲ့အဝေါငှက်ရဲ့အတောင်မွေးဝမ်းကြောင်းလုပ်ငန်းကိုအထင်မကြီးဘူးလေ။ပြီးတော့ဇီးကွက်ဆိုတာဟာကက်ဆေးလေးနဲ့ပါတယ်။သူ့ရဲ့ဝေဒနာပျောက်သွားတာနဲ့တပြိုင်တည်းစီးပိုးဝါးကပေးဖို့တွန့်တိုတတ်ပါတယ်။ဒါကြောင့်ခေါ်လာတဲ့ကြီးကန်းကိုအားနာတဲ့အနေနဲ့သာကုသရမှာလို့ပြောပြလိုက်ပါတယ်။ဒီတော့ကြီးကန်းကအဆွေဝေါ်စီးပိုးဝါးကအတွက်မပူပါနဲ့ဗျာ။ကျွန်တော်အာမခံပါတယ်တကယ်လို့ဝေဒနာပျောက်သွားခဲ့ရင်ဇီးကွက်မပေးတော့မှကျွန်တော်ပေးပါမယ်လို့ပြောလိုက်ပါတယ်ဒီလိုနဲ့ကြီးကန်းရဲ့အာမခံကြကြောင်းအဝေါငှက်ဟာဇီးကွက်ရဲ့ဝေဒနာကိုစစ်ဆေးပါတယ်ခန္ဓာကိုယ်အစိပ်ပိုင်းတွေကိုစူးစမ်းလေ့လာလိုက်ပါတယ်ပြီးတော့မှဒီဝေဒနာကိုကုဖို့အတွက်ရေနဲ့ကုသနည်းကိုအသုံးပြုရမယ်ဒါကြောင့်ဇီးကွက်ဟာရေအိမ်ထဲမှာကိုယ်ခန္ဓာအောက်ပိုင်းကိုနှစ်ထားရမယ်ဝေဒနာပျောက်တဲ့အထိရေထဲမှာပဲစင်ရလိမ့်မယ်ထို့သို့ပြောလိုက်တာပေါ့ဒါနဲ့ပဲဇီးခွက်ကရေအိမ်ဆက်မှာသူ့ရဲ့စဝိုးကိုတွားစင်ပါတယ်တနားရီလောက်ကြတော့စဝိုးကမှတစ်ဆုပ်နေတဲ့ရှင်ဟာရေစင်ထားတဲ့အတွက်ရေနူးပြီးတော့ပျော်ကျသွားပါတယ်ဇီးခွက်ကြီးဟာဝေဒနာပျောက်ပျောက်ချင်းသူ့ရဲ့တစ်ခေါင်းအိမ်ထဲမှာတဏီကုံပုန်းနေလိုက်ပါတယ်သူ့ကိုယ်သူလည်းအပြစ်တင်နေပါတယ်ဒီလောက်လွယ်လွယ်လေးကိုအဝေါစီမှာတွားပြီးဆေးကူးခဲ့တာကငါရအမှားပဲငါကအတော်ကလေးကိုယူမိုက်လို့သာစေဘူဝါကပေးဖို့စဉ်းစားခဲ့တာပဲဒီကိစ္စကဘာများခက်လို့လဲငါကငါရေထဲမှာနှစ်နာရီလောက်တွားထိုင်နေုံနဲ့ပျောက်သွားတဲ့ကိစ္စပဲသူကဘာများကုသပေးလို့လဲထို့သို့တွေ့ပြီးတော့အဝေါကိုစေဘူဝါကပေးစရာမလိုဘူးလို့သူ့ဟာသူဆုံးဖြတ်လိုက်တာပေါ့ညနေပိုင်းကိုရောက်တော့အဝေါငါသူ့ရဲ့ဝတ္တရားအရဇီးကွက်ရဲ့အခြေအနေကိုသိကျင်လို့ဇီးကွက်အိမ်ကိုရောက်သွားပါတယ်ဝေဒနာတတနေတာကိုလည်းရှင်းမိပါတယ်။ဒါပေမဲ့သူကထုံးစံအတိုင်းမေးလိုက်တယ်လေ။ဘယ်နဲ့လဲအဆွေစည်းကခမားရဲ့ဝေဒနာ
ปียกเย็นตัวบีล่ะอาลูมีเลยดอสีกว่าจีก้าตาตาเจ้าเนี่ยเจ้าสู้ทีเจ้ามาเบียวจีนเบียวจีเนี่ยเบียวอะไรบ้างเลยแต่ส่วนจันน้อยกูตาจีก้าแม่เนี่ยบีว่าเบียเอาวังก้าเบียวอะไรบีโอเสียบัวก้าตั้งบุยาสก้าสาเลยดอสีกว่าก้ามาตีตัวลูมาเบียวจีนตัวลูเล่าหนีบ้างเลยปลุกเลยเบียถ้าส่วนเนาะจันน้อยตั้งวันจีบีขมยาตั้งวันจีบูเบย์ลูร่าบ่ทำไมแม่สีกว่ากามาจ้าจีอย่างสาวนี่ไรป่าดีเลยน่าสงสารอ๋อเอาว่างาสีดูลาวาเลยแกเจ้าชิชิแม่เปล่าแม่เจ้ากูสีบัวกับปีเปล่าอะไรจ๊อสีกว่าจีก้ายันท่าเต้นเต้นเองไม่ยอมพาสีบัวมาปีจามเลยกูเจ้ากูกูตาละกันสิยายแม่แม่ยังคุยจะเจนหายติดเขาในงานนี้ถ้าตัวอาจารย์สูบีอ๋อเมาท์เท่าไรป่าเลยอ๋อเลยทีจ๊อเอาว่างาไอ้ยังกูสีสูตัววันเลยถ้าเจ้าจีก้าเนี่ยตัวกูไอ้ยังสูบีอ๋อถ้าตัวละบ่จีกันเนี่ยตัวจีกันก็สาบีไม่ว่าเลยพนันเลยสวยอ๋อจีกว่าจีกว่าจะน่าเปรี้ยวเยล่ะตุ๊สิกาเซบูว่าก็ช้าเกย์เยล่ะเซบูเปย์บุนี่นี่ตาตาเอ็มเดนเจ้าดูกันเนี่ยตาตาว่าเบ้เจ้ากูมองทุเรศเดียบยาอัลลูสโรจีกันก็เซมะกองพิจารณาเลยโอวังก็สับเบียวว่าเลยเจ้าสาวเลยก็จีกว่าจีกูกูจะน่ามโหบูตุ๊ยเจ้ากูเจ้าก็ตีบีตาเลยขมยาขอลาโลขมยาแม่น่าทอบีโอกูเกย์รับยาอะคุโรตู้เย่เปียวบงโหจิเลยตู้โกจอกกะกู่ดาบ่ฮอบูยีไหงะกู่ไปยาเลแกบะล่องหมาไมยายเนตะตะวาเลดอเนมอเนเปียวนี่เดอะวองกะกู่จีไหงะปี่ยาปี่จองเปียวบาเดตู้อะดะล่องเลนบะซู้วาอูบยาจ้งเมซุยซีกั่วจีอาตะคาตะคาจายิงอติบ้องเนน้อมตัดเดบยาตู้ขะมะกู่ตัดตะเมซ่าดาผิดมาบาบ่ฮอบูบยาซ่าดาน้อมดาซอยิงจ้งตู้ไหงะเปลี่ยนถั่วลาเลเฉยบาเปลี่ยนขอพูตินดาบ่อบยาขะมะเวซินซาจีเลไดเมขะมะอะดอซะตะจีเนเปลี่ยนถั่วลาราโกเปียตู้เยอเปียวมามาซ่องน้อลุผิดมาบาเกล่าจุกกะซ่าเกเรเกยซาโกซ้องหว่าไล่ลุไปบาเมดอโตซอบิยอจีกันเนอออหงัดโตนักกาวาซีกั่วจีเยเอ็งเกียติคองโกอูติเปลี่ยนตันเกจาราบอดาใบเมซีกั่วจีอาเอ็งตะกาโกลงวะเป็ดทาบาเรดีรอจีกันกาตะกาโกอะเส่มะเป็ดถูบิยอขอบาเรอะเทกะบาดันมะมะจายาบูเลบะดูมะมะชิเตโลเต้ยเส่ยเนราบอနောက်ဆုံးမှာတော့ကြီးကန်ရောအဝေါငတ်ရောအတောင်မန်းနဲ့ရိုက်ခြေနဲ့ကန်ပြီးတော့တကားကိုဖြတ်လိုက်ကြပါတယ်အထဲမှာဘာမှမတွေ့ဘူးလေကြီးခွက်ကြီးဟာတခြားကိုပြန်တန်းပြေးချောင်ထွက်သွားပြီပဲပေါ့ဟိုငါမိတ်ဆွေကြီးခွက်ကြီးဘယ်ဝင်ရောက်နေပါလဲကြီးကန်ကပူပန်တော့ကနဲ့ပြောလိုက်ပါတယ်ခမားရဲ့မိတ်ဆွေရှောင်ပြေးပြီပေါ့ဗျာဒါကြောင့်ခမားအဆကလေးကအာမခံခဲ့တဲ့အတိုင်းစေးဘိုးဝါကကိုခမားပဲစိုက်ပြီးရှင်ပြီတော့သူမပေးရင်ခမားကပေးရမယ့်ဝတရားရှိတယ်မဟုတ်လားအဝေါငါကအချက်ကင်ပါနဲ့ဒီတော့ကြီးကန်ကကျုပ်ကမိတ်ဆွေချင်းချင်းနေနဲ့အာမခံမဲ့တာခံရတာကျုပ်မှပေးစရာဘာမှမရှိပါဘူးဗျာကျုပ်ကပစ္စည်းမဲ့တဲ့ငှက်တကောင်ပါကျုပ်မှငွေကြေးဆိုလို့မူးရင်ရှူစရာတော့မရှိပါဘူးဗျာထို့သောတောင်းတောင်းပန်ပန်နဲ့ပြောပါတယ်ဒါပေမဲ့အဝေါငါကမကြေနပ်ဘူးလေဒါကြောင့်တရိษံတွေရဲ့ခုံရုံးမှာသွားပြီးတိုင်တော့တာပါပဲသတိဆန်တွေရဲ့ခုံတမာလေးဖြစ်တဲ့ချင်းတင်မင်းကအုပ်ဝေါနဲ့ကြီးကန်ပြောတာကိုကြားနာပြီးတော့စီရင်ချက်ချလိုက်ပါတယ်။ကြီးကန်ဟာကြီးကွက်ကြီးမပေးရင်အုပ်ဝေါငှက်ရဲ့ဈေးဘုတ်အတွက်စိုက်ပေးတင်ပါတယ်။ဒါပေမဲ့ကြီးကန်ဟာစီရင်နှံပါပြီးတော့တနေ့စာတနေ့ရှာစားရတဲ့သူဖြစ်တဲ့အတွက်မပေးနိုင်ကြောင်းထွက်ဆိုပါတယ်။ဒါကြောင့်အုပ်ဝေါငှက်ရှားတင်ရတတ်တဲ့ဂျော်ကြီးကိုငွေကြီးစားလှုပ်ဝါးကနဲ့ပေးချေရပါလိမ့်မယ်။လှုပ်ဝါးကတော့တခြားမဟုတ်ပါဘူး။မိခင်အုပ်ဝေါတွေဦးသည်မအဝေါငှက်မှုတွေကိုတားပေါက်တဲ့အထိဝယ်ပေးရမယ်။ကြီးကဟာခုံသမားကြီးကြီးကဲတတ်မှတ်တဲ့အတိုင်းပဲလိုက်နာလှုပ်ဆောင်ပါမယ်လို့ဂတိပေးလိုက်ရတာပေါ့။ပြီးတော့သူကိုပြဿနာဖြစ်အောင်လှုပ်သွားတဲ့ဇီးခွက်ကိုလည်းနှိမ့်စင်နေမြမနေမနာရှာဖွေပါတော့တယ်။တွေ့ရင်လည်းတွေ့တဲ့နေရာမှာအသေးတတ်မယ်လို့ကြိမ်းဝါပါသေးတယ်။ဒါကိုတရိษံတွေငှက်တွေချင်းချင်းတဆင့်စကားတဆင့်နာနဲ့ကြားပြီးရှောင်တင်းနေတဲ့ဇီးခွက်ကြီးပါတီးသွားရတော့တာပေါ့။ဒါကြောင့်ဇီးခွက်ကြီးကကြီးကန်းရဲ့ဒေါသကိုကြောက်လန့်ပြီးတဏီကုံတဏီကန်းလုံုံနဲ့တစ်ခေါင်းထဲမှာပဲပုံအောင်နေရပါတယ်။အစာရှာဖို့တောင်မှမထွက်ရဲဘူးပေါ့။ကြီးကန်းတွေအိတ်တန်းတက်ပြီးတော့အိပ်ပျော်သွားတဲ့အချိန်ကျမှဇီးခွက်ဟာအစာရှာထွက်ရပါတယ်။ဒီရဖြစ်ပြတကယ်တော့လက်တင်ရန်တဲ့ကလေးတယောက်ကအမှတ်မတင်ဂွားနဲ့ပြစ်ခဲ့တာကစခဲ့တာပါပဲ။ရှွန်းနဲ့လှုပ်ထားတဲ့လောက်စလုံးတစ်လုံးကြောင့်ရကူတဲ့တိုင်းဇီးခွက်ဟာတနေ့လုံးရှောင်ပုံးနေရတော့မှာပဲကြီးကန်းတွေကလည်းဆွေစဉ်မျိုးဆက်လိုက်ဇီးခွက်ကို
และเต้าเปียโมอะคุดาดีเตจีเมจีชาเนจารุมาเบ้พี่ว่าเลยตนาเสียกาวเนี่ยจีมาเลยอ่ะคุณตมารีจีเกย์ยังส่งเมจ้ากูไล่หน้าเรียนเนี่ยโอ้โหอู่เลยกูตาเผาไปยาละฮะอะคุเฉิงทีเบ้บ่เก้ปูเมียลีก็รอด่าบ่เบ้ที่ปูเมียลีกูน่าท้องไปจ้อဘုဒ္ဓတရားတော်တွေအားယာကြားလိမ့်မယ်လို့မျှော်လင့်မိပါတယ်။နောက်ထပ်ပုံမြင်လေးတွေမှာလည်းပြန်လည်ဆုံတွေ့ကြမယ်နော်။